መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከክማ ልሙድ ሰልፍ ኩሉ አርእስ አክባር። ዮም ዓመት እብ ለገብአ ፊራሮ ደረሰ ሽቅል ሰኒ ክምሰል ሸቀ ትሸርሐ። ልትረከብ ለህለ አሳር ገዲም ዲብ ረዓየቱ ዶር እግል ለአግዴ ሊከ ትቀደመ። እት ምዴርየት ጋላ ነፍሒ መአሰሳት ዓፍየት ለለሀይባሁ ክዳማት ዕዉት ሀላ። ሕኩመት አሜሪካ ዲብ ጆሃንስበርግ ህጁም እርሃብ እግል ልግባእ ክምሰል ቀድር ለአፍገረቱ ሐዝር ትሳቀቀ። ዲብ ፊሊፒንስ ጃሪ ለህለ አምዋጅ ወተርቅ 31 ነፈር ክምሰል ቀትለ ሸርሐ። እድንያይ መርከዝ ማልየት ዐቦት እቅትሳድ ኤስያ እብ 1.1 ምእታይት አንቀሰዩ። ሓይሳም ሙተቅብለትና መታብዐትኩም ዲብ ንስኤ ምነ አርእስ አክባር ተፋሲል አክባር እግል ንእቴ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እብ ለገብአ ናይ ላቦራቶሪ መርመረታት ኦሮት መዋጥን ምን ቀሐውተ ቫይረስ ኮሮና ክምሰል ጸብጠዩ እኩድ ህለ። እሊ ክእነ ዲብ እንቱ፣ ቫይረስ ኮሮና እንደ ጸንሐ ዲቦም፣ ዲብ አቅሊም ምግብ መራዐየት ገብእ እሎም ለጸንሐት ክልኦት መዋጥን እንደ ሐየው አስክ መሳክቦም ትሳርሐው። እብ አሳስ እሊ፣ ዓም ዐደድለ እብ ቫይረስ ኮሮና ለሐሙ መዋጥኒን አስክ እለ ዮም 10,188 ባጽሕ ሀለ። 10,082 ምን እሎም እንደ ሐየው ለትሳርሐው፣ 103 ሞት ለትፈንተው፣ ሰለስ ህዬ ልሰዕ መራዐየት ሕክምነት ገብእ እሎም ለህሌት ቶም። ውዛረት ዓፍየት 28 ኦክቶበር ሰነት 2022። ዮም ዓመት እብ ፊራሮ ደረሰ እግል ገማል ሽቅል ሰኒ ክምሰል ሸቀ ትጌመመ። ተፋሲሉ ምን መንሱረ ዑስማን። ዮም ዓመት እብ መሻረከት ሐድ 23,000 ደረሳ 82 መዳርስ ካልኣይት ደረጀት እብ ለገብአ ፊራሮ ደረሳ እግል ገማል ሽቅል ሰኒ ክም ሸቀ ዮም 28 ኦክቶበር እት ለገብአ ጌማም ሸርሐ። ዲብለ መስኡሊን አቅሳም፣ አፍረዓት ወውሕዳት ውዛረት ተዕሊም ክምሰልሁማ ብዕዳም ለትከስሶም ጀሃት ለሻረከው ዲቡ፣ ዲብ ቃዐት ውዛረት ተዕሊም ለገብአ ጌማም፣ ዮም ዓመት ዲብ ኩለ ወጠን እግል 24 ዒነቱ፣ ምን 7 ጁላይ አስክ 15 ኦጎስት ዲብ 142 ንቀጥ ለትሰርገለ ወቀይ፣ ዲብ በራምጅ ሸቲል ምንለ እግል ልሸተል ስታት ጋብእ እግሉ ለዐላ 600,000 ሸትል፣ 84 ምእታይት ክም ፈዐላ ተውዴሕ ቀርበ። እምበል እሊ፣ 828 ኪሎ ምትር አክረት ወዝያድ 22 ምትር ምክዓብ አሽረዐት ልትሸቀጥ ህላ፣ 236 ኪሎ ምትር አክረት ወ2000 ምትር ምክዓብ አሽረዐት ክም ሰና ለሸርሐ ተቅሪር፣ ሐፊር እግል ሸትል ለገብእ ሕፈር፣ ሽቅየት አክረት ጋብዮን፣ ከስከሶት ዕጨይ፣ አስነዮት ጽርግያታት ርድምየት፣ ነዳፈት ድዋር፣ ስድየት ሕጉዛም፣ አስነዮት ከነባት ወወራታት ደሐን ተራፊክ ህዬ፣ ክፋል ናይለ ፊራሮ ክም ዐለ ወደሐ። ዲብ ውዛረት ተዕሊም፣ ምዲር ፈርዕ ፊራሮ ደረሰ እግል ገማል አሰይድ ፍትዊ ወልደ ጊዮርጊስ እግል ኤሪና እት ለሀበየ ሐብሬ፣ ለገብአ ጌማም ዲብ ነዘሞት ፈዓልየት፣ ፍገሪት ወዕሙማይ አሽቃል እንደ ረከዛ፣ ዲብ ገበይ ጽብጠት ወፈዓልየት ለልትኤተን በራምጅ ለሳድፍ መጋብሀት ወትሉሉይ መታብዐት ወጌማም እት ገብእ እሉ፣ እብ ንዝም መሻረከት ናይ ኩሎም ጀሃት እግል ልትሸቄ ክም ወጅብ ሐበረ። ዲብ ውዛረት ተዕሊም ምዲር ዓም ፈርዕ ብሑስ ወጠወሮት መቅደረት አዳም አሰይድ ጴጥሮስ ሀይለማርያም እት ለአስመዐየ ከሊመት፣ በራምጅ ሽቅል ደረሰ እግል ገማል ክፋል ወጠንያይ ፊራሮ እግል ገማል ክምቱ እንደ ሸርሐ፣ ዲብ አትሓያስ መንበሮ መዋጥኒን ወእተይ ሐርስ ምህም ጋር ክምቱ ሳደቀቱ። መሻርከት ዲብ ደንጎባ፣ መዳርስ ካፊ ቀረቦት አላት መእቶት እግል ልትዐንደቀ፣ ሕፍዘት ወረዘቆት ዕጨይ አስል ወሸትል እግል ልትከደም ዲቡ፣ ለበራምጅ ሒን ከረም ሌጠ እንዴ ኢንትጸበር፣ ዲብ ለትፈናተ ሒን እግል ልትሰርገል፣ እት ክል ሰነት ለልትፈዐል በራምጅ ተቃሪር ሳፊ እግል ልትቀደም፣ ረተቦት ዐደድ ደረሳ ወለልትሀየብ ክድመት እንደ ቀደማ ሜዛንየት እግል ልትሀየቡ፣ ክምሰልሁመ ቀድየት መዋሰላት ምስል ብዝሔ ለፊራሮ ለገብእ ዲቦም ድዋራት ሕስር እግል ልትሀየቡ ለልብል ወብዕድ አራእ ወፊናታት ቀደመው። ዲብ አቅሊም ቅብላት በሐር ቀያሕ፣ እብ ወክድ ወክዱ ልትረከብ ለሀላ አሰር ገዲም፣ ተአምርታላ በጹሕ ለሀላ ፈዛዐቱ ክምሰልቱ ለሐበረ ፈርዕ ዓዳት ወርያደት፣ ዲብ ረዐዮቱ ዶር ስካን እግል ልዕቤ ትላከ። አንፋር ለፈሬዕ እግል ኤሪነ ተህበወ ሐብሬ፣ ለወክድ ወክድ ልትረከብ ለህለ አሰር ገዲም፣ ምን መዋጥኒን እብ ለትትረከብ ህሌት ሐብሬ ሳፍየት ክምሰልቱ እንዳ ሸርሐው፣ ዲብ መደት ቅሩብ ዲብ ምዴርየት ናቅፋ ወአፍዐበት ለትረከበ ተእሪክ ስኒን ሚን አድም ወሓለት መናበረቶም ለሸርሕ ዲብ ዕጨይ ለትዋቀረ ትምሳል አሰር እገር ወዲብ አዳም ዕትሮ ወአንፎላ ወብዕድ ናይ እሊ ለመስል ክምሰልቱ ትሸርሐው። እስክ እለ ርኩብ ለህለ አሰር ገዲም ሕፍዝ ትሩድ ለለአትሐዝዩ ምንማቱ፣ ለድዋር ለትፈናተ ሕክም ለተሐደረ ክምሰልቱ ለለፍህም ክምሰልቱ ለሰብ ምህነት አፍሀመው። መስኡል ፈርዕ ዓዳት አሰይድ ዮሐንስ ገብረየሱስ እተ ሐልፈ ሐምስ ሰነት ምን ሸዐብ ምን ለትረከበት ሐብሬ 146 ተእሪከ አሰር ክምሰል ሰጀለ እንተ ሸርሐ፣ ለምን ናቅፋ ወአፍዐበት ለትረከበ አሰር ገዲም ምስል ናይ ሽቅል ሙሽተርከት እብ መትዓዋን ሕፍዝ እግል ልግበእ ዲቡ ክምሰልቱ አብርሀ። ውርስ ዓዳት እግል ልትሐፈዝ ወዲብ አጅያል እግል ልትዐዴ፣ ዲብ ለዐል አርድ ለልትሰርገል ሐርስ፣ ብንየት ተዕትየት ወወራታት ብዕድ መዓወነት ሕበር እግል ልትከደም ክምሰል ወጅብ ለአፍሀመ አሰይድ ዮሐንስ፣ አሰር ተእሪክ አህምየቱ ውቅል ሰበት ተ፣ ኩሉ ሙጅተማዕ ዲብ ሕፍዘቱ ወረዓየቱ መሻረከቱ እግል ልወቅል አትፋቀደ። ስካን እት ለህበው ረአይ፣ ዲብ በንበኑ ወክድ ለረክበው አሳር ገዲም ዲብ መትሐፍ ክምሰል ሰለመው ሐቆ ሐበረው፣ ዲብ ለመጽእ እብ ለትወቀለ እግል ልሽቀው ዲቡ ክምሰልቱ አከደው። እት አቅሊም ምግብ ምዴርየት ጋላ ነፍሒ ለህለየ መአሰሳት ዓፍየት ሀይባሁ ለህለየ ክዳማት ወተእሂላት ፍዲት ዐመሲ ዝያድ 80 ምእታይት ክምሰል በጽሐት ሐበረ። መስኡል ክዳማት ዓፍየት ዲብለ ምዴርየት ነርስ ምስጉን ዮሐንስ ምስል ኤሪና እተ ወደየ መቃበለት፣ እተ ሐልፈ ስዕ ወርሕ እግል ሰልፍ መረተን ዲብ መአሰሳት ዓፍየት ለመጽአያ 959 ዐመሲ ሐዳይስ ፍሑስ ኤችአይቪ እንደ ገብአ እግለን ሕር ክምሰል ገብአያ፣ 2321 ዐመሲ ህዬ ራብዓይት ዝያረት ክምሰል ወደያ ሐቆለ ሸርሐ፣ እሊ ተአምርታለ እት ልትወቀል መጽእ ለህለ ፈዛዐት ክምሰልቱ አብርሀ። ክዳማት ውላደት 27 ምእታይት ክምሰል በጽሐ ወምን ለሐልፈት ሰነት ሽብሕ ዐቦት ክምሰል አርአ እንደ ሸርሐ፣ ተሐት ሐምስ ሰነት ለዐማሮም አጀኒት 13 ጅንስ ፍዲት ክምሰል ልትሀየብ አብርሀ። ዲብለ መአሰሰት ዓፍየት ዲብ መዳፍዐት ለለዐዱ ወለኢለዐዱ ሕማማት ለረከዘ ትሉሉይ አትፋዝዖት ክምሰል ገብአ፣ ለሐሞ ህዬ ወጅብ ክዳማት ሕክምና ክምሰል ወዱ ለሸርሐ ነፈር ነርስ ምስጉን፣ መዕያ ለአሳሱ በራምጅ ነዳፈት ድዋር 80 ምእታይት፣ መትነፍዖት አሽቀት ህዬ 96 ምእታይት ባጽሕ ክም ሀለ አፍሀመ። እት ደንጎባ ነርስ ምስጉን፣ ዲብ ሐስያት ምፍጋር ጸሓይ መናብር ስብክ ወስግም ለነብሮ መዋጥኒን፣ ሐካይም አጋር እብ አድረሶት ክዳማት ክምሰል ረክቦ ክምሰል ገብአ ይሐበረ። ዲብ ምዴርየት ጋላ ነፍሒ፣ ክልኤ እስብዳልየት ወአርበዕ መርከዝ ዓፍየት ህለ። መሕበር ወጠን ምስኩናም ሐርብ ኤሪትርያ ዲብ ምዴርየት ደቀምሐሬ ለህለው አንፋሩ መበገሲ ለገብእ እሎም እግል ክል ምኖም 40,000 ናቅፋ ሰሉፍ ሀበ። ለእግል ዝቤ ሐጋሙስ ለልውዕል ለደውር ሰሉፍ ምን ፈርዕ መሕበር ዲብ ብሪጣንያ ለትረከበ ናይ 5000 ፓውንድ ሰዳየት ቱ። እት ዮም 22 ኦክቶበር ለገብአ ናይ ሰለሞት በርናምጅ፣ ዲብ መሕበር ወጠን ምስኩናም ሐርብ ኤሪትርያ መስኡል ተእዲብ ወአትመቃርሖት አሰይድ አብርሃም ክፍለጽዮን፣ ለሰልፍ ዲብ ሐርስ ወተዋብ ንዋይ ተጃርብ ለቦም ምስኩናም ክምሰል ተህየበ፣ እብ አሳስ ቀዋኒን መሕበር ህዬ ዲብ ሰለስ ሰነት ክምሰል ለአቀብል ዋደሐ። መስኡል ፈርዕ መሕበር እት አቅሊም ምግብ አሰይድ ወልደዝጊ ቴድሮስ እብ ጀህቱ፣ ለስታ ሰልፍ ሐ እብ መትዛባይ እግል ልትሀየቦም ምንመ ዐለ፣ ምስለ ጀው ወለህለው ዲቡ ድዋር ለናስብ እንዴ ሐረው እግል ልዛበው ለበክት እግሎም ክምሰል ተሀየበት ሐበረ ከሀለ። ናይብ አሚን ዓም መሕበር ምሔርበት ምስኩናም ሐርብ ኤሪትርያ አሰይድ ፍስሃዬ ተስፋሚካኤል፣ ለሰሉፍ ለሰተተው በርናምጅ እግል ልትዐወት እብ መሰባል እግል ልክደሞ ሐቆ ለአትፋቀደ፣ ለመሽሩዕ እግል ልትዐወት ገብአ ምን ገብእ፣ ምስኩናም አርወሐቶም እንደ ቀድረው መናበረቶም እንደ አስነው ሰሉፍ ዲብ ወቅቱ በልሰው ምን ገብእ ክምሰልቱ ሳደቀ ዲቡ። መትናፍዓት እተ ህበው አራእ መሕበር እብ አሰስላ በኤዩ ገለድ ለበክት ክምሰል ረክበው ወናይ መትዛባይ በክት ክምሰል ረክበው ሐቆ ለሐመደው፣ መሻርዖም እግል ልትዐወት ጅህድ ትሩድ ክምሰል ወዱ አከደው። መሕበር ወጠን ምስኩናም ምክ ወተጠውር ኤረትርያ ለትመሰወ አምር ሕቁቅ ወፈዋእድ ምስል ምስክና ምክ ወተጠውር ገሮብ ለነብሮ ለአክድ እት ሐንተ ለልብል ስቅራት ማሌ 27 ኦክቶበር ዲብ መንደፈራ ሕስር ለለዐበ እጅትማዕ ወደ። መስኡል ተጠውር መቅደረት አዳም ናይለ መሕበር አሰይድ ያዕቆብ ሀይሌ፣ ምስክና ምክ ወተጠውር ክቡድ ለተሐባለከ ምንማቱ፣ ለልትሐየስ ወልትጠወር ክሰበቱ ክምሰልቱ እንደ ሐበረ፣ ውዛረት ዐመል ወረዓየት እጅትማዕየት ዲብ በራምጅ አትፋዝዖት ዶር ውቁል እንደ ጸብጠት፣ ሙሽተረከት ዶሮም ክምሰል ለአገዱ ትወዴ ክምሰል ህሌት አፍሀመ። ሙዲር ዓም ፈርዕ ክዳማት እጅትማዕየት አቅሊም ግብለት አሰይድ ቃልአብ ተስፋስላሴ እብ ጀህቱ፣ ለእጅትማዕ አምር ወሕስር ለለዐበ ክምቱ እንደ ሐበረ፣ እተ ሐልፈ 10 ሰነት እት አቅሊም ምግብ ለሰጀለ ለለአትናይት ተቅይር፣ እት አቅሊም ግብለት እግል ልትደገም እበ ተስትህል እግል ልሸቀ ዲቡ ክምሰልቱ አብርሀ። መሻርከት እብ ተረቶም ለተሄበ ሸርሕ አስክ ለትደህረት ደረጀት እግል ልትደሬ፣ አትፋዝዖት እግል ልደቀብ ሐቆ ለትፋነው፣ ሕር ክዳማት እግል አንፋር መሕበር ሕስር እግል ልትሀየቡ ወተእዲብ ሙጅተማዕ ድጌ እግል ልትከደም ዲቡ ለልብል አራእ ትቀደመው። መሕበር ወጠን ምስኩናም ምክ ወተጠውር ኤረትርያ፣ ሕቁቅ ወፈዋእድ ምስል ምስክና ምክ ወተጠውር ለነብሮ ጀሃት እግል ልድመን፣ እተ ሐን ዕዛል ውዛረት ዐመል ወመንገፎ እጅትማዕየት ከድም ለህለ መሕበር ቱ። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ሕኩመት ጅምሁርየት ግብለት አፍሪቅያ፣ እግለ ሕኩመት አሜሪካ ዲብ መዲነት ጆሃንስበርግ ህጁም እርሃብ እግል ሊዴ ክምሰል ቀድር ለአፍገረቱ ሐዝር ሳቀቱ። ሰፋረት አሜሪካ ዲብ ግብለት አፍሪቅያ እተ አፍገረቱ ሸሬሕ፣ ዲብ ሕዱድ ድዋራት መዲነት ጆሃንስበርግ ህጁም እግል ልግባእ ክምሰል ቀድር ቱ ለሐዘረት። ለሸሬሕ ሸዐብ እግል አትፋርሆት ለገብአ ክምሰልቱ ሸክወቱ ለቀደመ ርኢስ ሴሪል ራማፎዛ፣ እግል አሜሪካ እግል ሕኩመት ግብለት አፍሪቅያ እንዴ ኢትትሰአል ሸሬሕ አትፋርሆት አፍገሮተ ክምሰል ዓዘለዩ ወክምሰል አትሓረቀዩ ወክምሰል ሰቀዩም አፍሀመ። እሊ ለመስል ሸሬሕ ሐዝር እግል ሕኩመት ግብለት አፍሪቅያ ምን ኢገብእ፣ እግል አሜሪካ ክም ኢሸምል ርኢስ ራማፎዛ እብ ተውሳክ ዋድሐ። ሕኩመት ግብለት አፍሪቅያ ሰበብለ ሸሬሕ እግል አምሮት መርመራ ወደ ክምሰል ህሌት ህይ ሕቡር ህለ። አሜሪካ ዲብ ጅምሁርየት ግብለት አፍሪቅያ ለመስል ሐዝር ዲብ ተአፈግር ሰልፈ ክምሰል ኢኮን ወበረ ምን አማን ክምሰል ዐለ ተቃሪር ለአፍህም። ሕኩመት አሜሪካ እተ ሐልፈ ሳምንመ ዲብ ናይጄርየ ህጁም እርሃብ እግል ልግበእ ክምሰል ቀድር ክምሰል ሐዘረት ለሸርሐ ተቅሪር፣ ሕኩመት ናይጄርየ ለሸሬሕ ክምሰል ረፍደቱ ለአፍህም። እሊ መደጋጋም ገብእ ለህላ ናይ ሐዝር ሸሬሕ፣ ሕኩመት አሜሪካ ርሳለታ እግል ተአብጽሕ ለትትነፈዕ እቡ በሰር እግል ልግበእ ክምሰል ቀድር መሐልሊን ጌማሞም ለህይቦ። ዲብ እንክር ግብለት ፊሊፒንስ ጃሪ ለህለ ወለውል ለትሓበረ ዲቡ ሞጅ ወታርቅ ሐድ 31 ነፈር ክምሰል ሞተው ምነ ባካት ለትነሸረ ከበር አፍሀመ። እምበል እሊ፣ እብ ሰበብለ ብቆት እብ ፍንቱይ ዲብ ብንየት ተሕትየት ከህርበት ደማር ክቡድ ሰበት አጅረ፣ መላይን አብያት ክምሰል ጸልመተ እሙር ህለ። ለሞጅ ዲብ ብዕድ ድዋራት ፊሊፒንስ እግል ለአማድድ ክምሰል ቀድር ለጌመመው ሰብ መቅደረት ሜትሮሎጂ፣ ሸዐብ መሓፈዘት ትርድት እግል ሊዴ ተሐሰበው ከህለው። ዲብ ፊሊፒንስ እት ክል ሰነት እብ ጌማም 20 ብቆት ወለውል ለትሓበረ ዲቡ ሞጅ ክምሰል ጀሬ ለሸርሐ ተቅሪር፣ ዲብ አዳም ወሙምተለካት ከሳር ክምሰል ለአጀሬ ለሐብር። እድንያይ መርከዝ ማልየት ዐቦት እቅትሳድ እስያ እበ ከስስ ቀደም እለ ለሀበዩ ጌማም እብ ሐድ 1 ምእታይት አንቀሰዩ። እቅትሳድ ኤስያ እትለ ሰነት ጎነ እብ ሐድ 5 ምእታይት እግል ልዕቤ፣ ቀደም እለ ጌማሙ ሃይብ ለዐለ መርከዝ ለዐቦት እብ ለትፈናተ አስባብ ዲብ ሐድ 4 ምእታይት እግል ለሀጎገ ክምሰል ቀድር ዲብ እሊ ሰለስ አምዕል እት ለአፍገረዩ ተቅሪር ሐበረ። እቅትሳድ ለመንጠቀት እት ለትመጽእ ሰነትመ እብ 4.3 ምእታይት ሌጠ ክም ለዐቤ እድንያይ መርከዝ ማልየት ጌማሙ ሀበክ ሀላ። ሐርብ ዩክሬን፣ መሻክል ሓለት ጀው ወገሸለት ቫይረስ ኮሮና ምን ለአግደ መሻክል ናይለ ሀጎጋይ እቅትሳድ ክምሰልቱ ተቃሪር ለሐብር። እቅትሳድ ኤስያ ሌጠ እንዴ ኢገብእ፣ እቅትሳድ እዲናመ ብቆት ሀጎጋይ ተሀንጦጥል ዲቡ ክምሰል ህሌት ሰብ መቅደረት ለመጃል ለሐብሮ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ ክመ ልሙድ አርእስ አክባር እብ ድግማን። ዮም ዓመት እብ ለገብአ ፊራሮ ደረሰ ሽቅል ሰኒ ክምሰል ትሸቀ ትሸርሐ። ልትረከብ ለህለ አሳር ገዲም ዲብ ረዓየቱ ዶር እግል ልዕቤ ሊከት ቀደመት። እት ምዴርየት ጋላ ነፍሒ መአሰሰት ዓፍየት ለለሀይባሁ ክዳማት ዕዉት ህለ። ሕኩመት አምሪከ ዲብ ጆሃንስበርግ ህጁም እርሃብ እግል ልግበእ ክምሰል ቀድር ለአፍገረቱ ተሐዝር ትሳቀቀ። ዲብ ፊሊፒንስ ጃሪ ለህለ አምዋጅ ወታርቅ 31 ነፈር ክምሰል ቀትለ ትሸርሐ። እድንያይ መርከዝ ማልየት ዐቦት እቅትሳድ ኤስያ እብ ሐድ ሐቴ ምእታይት አንቀሰዩ ከህለ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ።